ይደሉ ለሥዕለ ማርያም ሰጊድ፣ ለሥዕለ ማርያም ሰጊድ፣ ሰጊደ ማርያም እምነ እስመ ለኵሉ ማኅፈድ፣ ሰጊደ ማርያም እምነ እስመ ለኵሉ ማኅፈድ። ደብረ ቅዱሳን፣ ተደንግሎ ኄራን ገዳም፣ ተደንግሎ ኄራን ገዳም ዘመልከ ጼዴቅ አቀማ፣ ተደንግሎ ኄራን ገዳም ዘመልከ ጼዴቅ አቀማ፣ መንበረ ቅዱስ ጳውሎስ ወመንበረ ብፁዕ ሰላማ፣ መንበረ ቅዱስ ጳውሎስ፣ መንበረ ብፁዕ ሰላማ። ሠናይ ውእቱ ሐዊረ ዝክረ ያሬድ ፍና፣ ኤልያስ አምጣነ ቀጸበ ብርህተ ደመና፣ ኤልያስ አምጣነ ቀጸበ ብርህተ ደመና፣ በቅድመ ፊልጶስ አብ ወጎርጎርዮስ ዘዜና፣ በቅድመ ፊልጶስ አብ ወጎርጎርዮስ ዘዜና። ተክለ ገሪማ ክፍልከ ዘመነ ብፁዕ ሰላማ፣ ተክለ ገሪማ ክፍልከ ዘመነ ብፁዕ ገሪማ፣ እስመ ትክሉከ፣ ተክለ ገሪማ ክፍልከ ዘመነ ብፁዕ ገሪማ፣ ትኩሉከ ስምዐ ድጓ ጽድቅ ዘበውስተ ቤቱ ተመልኡ ንዋያተ ምሕረት ወሣህል። ጳውሎስ ባዕለ ጸጋ ዘበውስተ ቤቱ ተመልኡ ንዋያተ ምሕረት ወሣህል፣ ንዋያተ ምሕረት ወሣህል። በመስቀል በወይን ቡራኬ ወበሜስ መስቀል፣ በወይን ቡራኬ ወበሜስ መስቀል አመ ረአዋሁ ለወልዱ በዓለ ያሬድ ድንግል፣ አመ ረአዋሁ ለወልዱ በዓለ ያሬድ ድንግል፣ አመ ረአዋሁ ለወልዱ በዓለ ያሬድ ድንግል አምጣነ ባዕል ጳውሎስ ሐዋርያ ላዕል ያፈቅሮ ለወልዱ በዓል። አምጣነ ባዕል ጳውሎስ ሐዋርያ ላዕል ያፈቅሮ ለወልዱ በዓል። አብርሃም ቤተ ጉባኤ፣ አብርሃም ቤተ ጉባኤ ዘቅዱስ ያሬድ ዘእግዚአብሔር ንእዶ፣ በዘነሥአ አናግደ ጻማ አርኅዎ ማኅፈዶ፣ በዘነሥአ አናግደ ጻማ አርኅዎ ማኅፈዶ፣ በተስፋ እግዚኡ ለይስሐቅ ሰማዕተ ድጓ ወለዶ፣ በተስፋ እግዚኡ ለይስሐቅ ሰማዕተ ድጓ ወለዶ። እስመ ለቤተ ጉባኤ አብርሃም እስመ ተካየዶ፣ እስመ ተካየዶ ፈጣሪሁ ዘነሥአ ተዘምዶ፣ ለቤተ ጉባኤ አብርሃም እስመ ተካየዶ ፈጣሪሁ ዘነሥአ ተዘምዶ። ያሬድ ባዕለ ጸጋ፣ ያሬድ ባዕለ ጸጋ ለእንተ ወለዶ ድኅረ ትርጓሜ፣ ያሬድ ባዕለ ጸጋ ለእንተ ወለዶ ድኅረ ትርጓሜ። እሺ፣ ያሬድ ባዕለ ጸጋ ለእንተ ወለዶ ድኅረ ትርጓሜ ዘሐዲስ መጽሐፍ ወዘብሉያት ውሉዱ፣ ወዘብሉያት ውሉዱ ከመ ይክሥት ሰማዕተ ድጓ ውሉዱ አሐዱ፣ ከመ ይክሥት ፍቅረ ስምዐ ድጓ ውሉዱ አሐዱ፣ ከመ ይክሥት ፍቅረ ስምዐ ድጓ ውሉዱ አሐዱ፣ ውሉዱ አሐዱ አውረሶ ብዙኃ ንብረተ መንክራ ማኅፈዱ፣ አውረሶ ብዙኃ ተዐውቆ ንብረተ መንክራ ማኅፈዱ፣ አምጣነ ባዕዳን ወአዝማዱ፣ አምጣነ ባዕዳን ወአዝማዱ ለወልደ ቅዱስ ያሬድ ዜማ ዘተንእዱ፣ ለወልደ ቅዱስ ያሬድ ዜማ ዘተንእዱ ያንግሥዎ በዓለም ፈቀዱ፣ ያንግሥዎ በዓለም ፈቀዱ። ኦ ጳውሎስ ተበሃልያን ጳውሎስ ወማኅበራኒሁ፣ ተበሃልያን ጳውሎስ ወማኅበራኒሁ ለቅዱስ ጳውሎስ፣ ለቅዱስ ጳውሎስ ሊቃነ ጳጳሳት አእምረተ ሕግ፣ ተበሃልያን ጳውሎስ ወማኅበራኒሁ ለቅዱስ ጳውሎስ፣ ለቅዱስ ጳውሎስ ሊቃነ ጳጳሳት አእምረተ ሕግ ዐቃቤ ሥጋ ወነፍስ ዘዘተፈጥሩ አእሩግ፣ ዐቃቤ ሥጋ ወነፍስ ዘዘተፈጥሩ አእሩግ፣ ጉባኤ እንተ ያሬድ፣ ጉባኤ ቤተ ያሬድ ወካልኡ፣ ጉባኤ ቤተ ያሬድ መርሕዎሙ ለዘተለዓሉ ምሁራን አዝዋግ፣ መርሕዎሙ ለዘተለዓሉ ምሁራን አዝዋግ፣ ምሁራን አዝዋግ እሺ፣ ለስምዐ ድጓ ያሬድ፣ ለስምዐ ድጓ ያሬድ አክሱማዊ ተክለ ሃይማኖት ወጽድቅ ይትኀደግ፣ ይትኀደግ። ተበሃልያን ጳውሎስ፣ ተበሃልያን ጳውሎስ ወማኅበራኒሁ ሊቃነ ጳጳሳት ወማኅበራኒሁ ለቅዱስ ጳውሎስ ሊቃነ ጳጳሳት አምርሕተ ሕግ ዐቃቤ ሥጋ ወነፍስ ዘዘተፈጥሩ አእሩግ መርሕበ ጌዴዎን፣ እሺ፣ ጉባኤ ቤተ ያሬድ መርሕቦሙ፣ ጉባኤ ቤተ ያሬድ መርሕቦሙ ለዘተለዓሉ፣ ለዘተለዓሉ ምሁራን አዝዋግ፣ ምሁራን አዝዋግ ለተክለ ስምዐ ያሬድ ድጓ ያሬድ አክሱማዊ፣ ለተክለ ድጓ ያሬድ አክሱማዊ ተክለ ሃይማኖት ወጽድቅ ይትኀደግ፣ ይትኀደግ። እስመ የዐውድዎ አርባዕቱ ሊቃውንተ ወንጌል አፍላግ፣ እስመ የዐውድዎ አርባዕቱ ሊቃውንተ ወንጌል አፍላግ ዘእለ ኪሩቤል ማሕሌት ማዕበሎሙ የዐርግ መንገለ መርሕባ ለጽዮን ተክለ ዮሐንስ ሐረግ፣ መንገለ መርሕባ ለጽዮን ተክለ ዮሐንስ ሐረግ፣ ተክለ ዮሐንስ ሐረግ ዘህያልያት ጽጌያቲሁ ሰርጓተ ቤተ ቤት ዘኢኅዲግ፣ ሰርጓተ ዐጸዱ ለኢኅዲግ። ንጉሠ ኃያሌ፣ ንጉሠ ኃያሊ ሙዚየም ንጉሠ አክሱም፣ ኃያሊ ሙዚየም ንጉሠ አክሱም፣ ኃያሊ ሙዚየም ንጉሠ አክሱም መንገለ ተሐንጾ ሀገር ድኅረ ዐርገ በጸሎቱ ለቅዱስ ጳውሎስ፣ ለቅዱስ ጳውሎስ መገብተ ብዙኃን፣ መገብተ ብዙኃን እስፍንቱ፣ መገብተ ክቡራን እስፍንቱ ለቅዱስ ጳውሎስ ዘተቀደሰ ፍኖቱ፣ ለቅዱስ ጳውሎስ ዘተቀደሰ ፍኖቱ ዘረዎሙ ከመ ጸበለ ምድር ዘረዎሙ ለዘበዝኁ ወለዘፈድፈዱ ሀካያን ጸላእቱ፣ ከመ ጸበለ ምድር ዘረዎሙ ለዘበዝኁ ወለዘፈድፈዱ ሀካያን ጸላእቱ። አብጣነ ቅዉማን በየማኑ ወበፀጋሙ ኆጻት ወአእባነ ምድር ሠራዊቱ። አብጣነ ቅዉማን በየማኑ ወበፀጋሙ ኆጻት ወሐፃውንተ ብርት ሠራዊቱ። ወሐፃውንተ ብርት ሠራዊቱ። ወሐፃውንተ ብርት ሠራዊቱ። ሙዚየምሂ ንጉሠ ጽድቅ ዘተቀደሰ መንግሥቱ። ሙዚየምሂ ንጉሠ ጽድቅ ዘተደለወ መንግሥቱ፣ ዘተደለወ መንግሥቱ ከመ ይኩን ሃይማኖት ሀልዎተ ዮሐንስ ሀልዎቱ፣ ከመ ይኩን ሃይማኖት ሀልዎተ ዮሐንስ ሀልዎቱ፣ ሀልዎተ ዮሐንስ ሀልዎቱ፣ ከመ ይኩን ሃይማኖት ሀልዎተ ዮሐንስ ሀልዎቱ፣ ሀልዎተ ዮሐንስ ሀልዎቱ ሥርዓተ መጻሕፍት፣ ሥርዓተ መጻሕፍት ዘለውኅ ወዘቅርሳ ቅርስ ቀደምቱ ለእንተ ሀታቲ እምኢትዮጵያ፣ ዘኢትዮጵያዊት፣ ዘእንተ ሀታቲ እምኢትዮጵያ ወኢትዮጵያዊት ወላዲቱ፣ ለእንተ ሀታቲ እምኢትዮጵያ ወኢትዮጵያዊት ወላዲቱ፣ ወኢትዮጵያዊት ወላዲቱ ኢያትረፈ ምዕረ፣ ኢኀደገ ምዕረ ወኢያትረፈ በከንቱ። ለእንተ ሀታቲት ኢትዮጵያ ወኢትዮጵያዊት ወላዲቱ።